ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܦܪ̈ܓܢܐ ܡܘܚܒ̈ܐ، ܫܠܡܐ ܕܝܗܒܠܗ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܓܘ ܒܠܚܢܐ ܩܐ ܬܠܡܝܕ̈ܗ، ܘܐܢܝ ܬܠܡܝܕ̈ܗ ܦܪܣ ܠܗܘܢ ܐܗܐ ܫܠܡܐ ܓܘ ܟܠܗ ܡܬܥܡܪܢܝܬܐ. ܗܘ ܫܠܡܐ ܫܪܐ ܓܘ ܒܬܘ̈ܬܘܟܘܢ، ܓܘ ܚܝܘܬܘܟܘܢ، ܘܢܛܪ ܠܘܟܘܢ ܘܡܪܚܩ ܠܘܟܘܢ ܡܢ ܟܠ ܚܘܙܕܓܐ ܕܦܓܪܐ ܘܕܪܘܚܐ. ܐܢܐ ܝܘܢ ܡܝܩܪܢܘܟܘܢ ܫܡܫܐ ܝܘܣܦ ܢܘܪܘ، ܓܘ ܚܘܪܙܐ ܕܝܠܢܝܐ ܕܝܘܠܦܢܐ ܡܫܝܚܝܐ، ܕܝܠܗ ܬܚܘܬ ܫܡܐ ܕܚܘܪܙܐ ܕܒܗܪܐ ܕܐܘܪܚܐ، ܕܒܐܬܝܐ ܝܠܗ ܩܐܠܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܐܕܝܘܡ ܓܘ ܕܐܗܐ ܚܘܪܙܐ ܒܬ ܗܡܙܡܚ ܩܡ ܝܩܪܘܬܘܟܘܢ ܒܘܬ ܚܕ ܥܠܬܐ ܡܠܘܐܐ ܪܒܐ ܐܢܢܩܝܐ ܝܠܗ ܓܘ ܚܝܘܬܢ ܐܝܟ ܡܫܝܚܝ̈ܐ ܡܗܘܡܢ̈ܐ. ܐܝܢܝ ܕܚܕܟܐ ܦܝܫܐ ܐܢܫ̈ܐ ܕܝܢ ܐܗܐ ܡܠܘܐܐ ܕܗܡܙܡܚ ܒܘܬ ܕܝܗ ܒܫܩܠܐ ܝܢܐ ܐܝܟ ܚܕ ܥܕܬ ܫܢܬܐܝܬ، ܝܢ ܐܝܟ ܚܕ ܘܠܝܬܐ ܝܠܗ ܕܓܪܓ ܥܒܕܝ ܠܗ، ܐܝܢܐ ܠܐ ܝܢܐ ܦܪܡܐ ܗܝ ܡܘܗܒܬܐ ܕܝܗܒܠܗ ܡܪܢ ܩܬܢ، ܓܪܓ ܦܪܡܚ ܠܗ ܕܐܟܝ ܚܝܚ ܠܗ، ܐܝܢܝ ܕܝܠܗ ܨܘܡܐ ܩܕܝܫܐ. ܗܡܙܡܬܢ ܒܘܬ ܨܘܡܐ ܠܝܬ ܠܗ ܦܪܩܬܐ، ܕܘܙܘܬܐ. ܒܥܝܐ ܠܗ ܪܒܐ ܥܕܢܐ ܩܕ ܦܪܡܚ ܠܗ ܨܘܡܐ. ܐܝܢܐ ܒܬ ܓܪܒܚ ܓܘ ܕܐܗܐ ܚܘܪܙܐ ܒܬ ܗܡܙܡܚ ܒܘܬ ܕܝܗ ܓܘ ܬܪܝ ܚܘܪܙܐ ܩܕ ܡܨܚ ܠܡܣܒܘܥܐ ܚܝܠܐ ܕܟܠܘܟܘܢ ܘܠܡܕܘܥܘܟܘܢ ܒܘܬ ܨܘܡܐ ܡܪܢܝܐ ܘܨܘܡܐ ܟܠܗ ܕܥܕܬܐ ܡܘܬܒܬܗ ܝܠܗ ܓܘ ܣܘܪܓܕܐ ܩܕ ܗܘܝ ܠܢ، ܩܕ ܗܘܝ ܚܕ ܐܣܒܒ ܚܝܠܢܐ ܓܘ ܚܝܘܬܢ. ܨܘܡܐ ܡܘܚܒ̈ܝ، ܨܘܡܐ ܝܠܗ ܩܛܥܬܐ ܘܟܠܝܬܐ ܝܢ ܕܒܩܬܐ ܕܦܓܪܐ ܘܪܘܚܐ ܡܢ ܡܢܕܝ ܕܟܐ ܡܚܒܝ ܠܗ. ܨܘܡܐ ܝܠܗ ܚܕ ܦܘܩܕܢܐ ܥܬܝܩܐ. ܐܠܗܐ ܒܫܘܪܝܐ ܕܒܪܝܬܐ ܝܗܒܠܗ ܐܗܐ ܦܘܩܕܢܐ ܕܨܘܡܐ ܩܐ ܐܕܡ، ܕܠܐ ܐܟܠ ܗܘܐ ܡܢ ܛܥܘܢܬܐ ܕܚܕܐ ܐܝܠܢܐ. ܘܒܐܗܐ ܦܘܩܕܢܐ ܐܠܗܐ ܡܘܬܒܠܗ ܩܝܣ ܘܡܘܕܥ ܠܗ ܩܐ ܐܕܡ ܕܠܝܬ ܠܗ ܚܐܪܘܬܐ ܟܡܝܠ ܠܫܩܠܐ ܘܠܐܟܠܐ ܠܟܠ ܡܢܕܝ ܕܫܗܘܬ ܐܠܗ، ܐܠܐ ܓܪܓ ܕܒܩ ܘܢܛܪ ܠܓܢܗ. ܐܢ ܐܕܡ ܗܘܝ ܗܘܐ ܓܠܝܒܐ ܠܫܗܘܬܐ ܕܦܓܪܗ، ܒܬ ܦܐܫ ܗܘܐ ܡܘܚܫܚܐ ܠܐܟܠܐ ܡܢ ܛܥܘܢܬܐ ܕܐܝܠܢܐ ܕܚܝ̈ܐ. ܐܝܢܐ ܦܝܫܠܗ ܓܠܝܒܐ ܒܦܓܪܐ، ܘܦܓܪܐ ܙܘܒܛܢܗ ܥܠܗ ܘܥܠ ܪܘܚܗ. ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܩܕ ܡܕܥܪ ܠܒܪܢܫܐ ܠܫܘܦܗ ܩܕܡܝܐ. ܘܟܕ ܒܪܢܫܐ ܩܕܡܝܐ، ܝܥܢܝ ܐܕܡ، ܢܦܠܗ ܓܘ ܚܛܝܬܐ ܕܡܐܟܘܠܬܐ، ܗܕܟܐ ܡܪܢ ܓܘ ܓܘܪܒܐ ܩܕܡܝܐ ܕܥܡ ܣܛܢܐ، ܓܠܒ ܠܗ ܠܕܐܗܐ ܫܗܘܬܐ ܕܡܐܟܘܠܬܐ. ܝܥܢܝ ܡܘܚܒ̈ܝ، ܟܕ ܣܛܢܐ ܡܘܢܦܠ ܠܗ ܠܐܕܡ ܒܫܗܘܬܐ ܕܡܐܟܘܠܬܐ، ܚܫܒ ܠܗ ܒܘܫ ܗܣܢܝ ܝܠܗ ܕܐܘܦ ܡܪܢ ܐܝܟ ܚܕ ܒܪܢܫܐ ܒܬ ܓܠܒ ܠܗ ܘܒܬ ܕܪܝ ܠܗ ܓܘ ܓܠܛܐ ܕܡܐܟܘܠܬܐ. ܡܪܢ ܡܫܘܪܐ ܠܗ ܚܝܘܬܗ ܒܨܘܡܐ، ܘܓܠܒ ܠܗ ܠܣܛܢܐ ܒܓܘܪܒܐ ܕܡܐܟܘܠܬܐ ܕܦܓܪܐ. ܘܡܘܕܥ ܠܗ ܕܒܪܢܫܐ ܠܐ ܝܠܗ ܐܚܟܝ ܒܪܝܐ ܒܦܓܪܐ، ܐܠܐ ܐܝܬܠܗ ܐܘܦ ܪܘܚܐ. ܘܡܐܟܘܠܬܐ ܕܪܘܚܐ ܝܠܗ ܟܠ ܗܡܙܡܬܐ ܕܦܠܛܐ ܡܢ ܦܘܡܐ ܕܐܠܗܐ. ܩܪܝܬܘܢ ܠܗ ܓܘ ܡܬܝ ܩܦܠܐܘܢ 4 ܓܪܓܐ ܕ4. ܡܘܚܒ̈ܝ، ܨܘܡܐ ܚܕ ܚܠܥܬ ܝܠܗ ܡܢ ܐܠܗܐ. ܠܐ ܝܠܗ ܐܚܟܝ ܦܘܩܕܢܐ، ܐܠܐ ܐܘܦ ܫܦܩܬ ܝܠܗ ܘܒܘܪܟܬܐ. ܣܒܒ ܐܠܗܐ ܕܩܡ ܒܪܐ ܠܢ ܡܢ ܦܓܪܐ ܘܪܘܚܐ، ܟܐ ܝܕܥ ܕܣܢܝܩܐ ܝܘܚ ܠܨܘܡܐ. ܓܘ ܨܘܡܐ ܒܪܢܫܐ ܠܐ ܐܟܠ ܚܡܐ ܕܦܓܪܐ، ܝܥܢܝ ܠܐ ܩܛܥ ܡܢ ܡܐܟܘܠܬܐ ܘܗܘܐ ܬܚܡܘܢܐ ܐܝܡܢ ܒܬ ܐܟܠ ܝܢ ܡܘܕܝ ܒܬ ܐܟܠ. ܣܒܒ ܗܘ ܕܨܐܡ ܡܢ ܡܐܟܘܠܬܐ ܦܪܝܫܬܐ، ܘܒܬܪ ܗܕܐ ܐܟܠ ܟܠ ܡܢܕܝ ܕܫܒܥ، ܗܘ ܠܐ ܝܠܗ ܙܒܛܘܢܐ ܠܦܓܪܗ، ܘܠܐ ܝܠܗ ܡܡܝܘܬܐ ܠܫܗܘܬܝܬ̈ܐ، ܘܠܐ ܝܠܗ ܒܫܩܠܐ ܝܘܬܪܢܐ ܪܘܚܢܝܐ ܒܥܕܢܐ ܕܩܛܥܬܐ ܡܢ ܡܐܟܘܠܬܐ. ܚܙܝܡܘܢ ܕܢܝܐܝܠ ܢܒܝܐ ܓܘ ܩܦܠܐܘܢ 10 ܓܪܓܐ 3 ܒܐܡܪܐ ܝܠܗ: ܠܚܡܐ ܕܠܙܬܐ ܠܐ ܐܟܠ ܠܝ. ܨܘܡܐ ܟܐ ܡܛܐ ܠܟܡܝܠܘܬܐ ܓܘ ܟܦܢܐ ܘܚܡܠܬܐ. ܣܒܒ ܐܢ ܠܐ ܟܦܢܬ، ܠܐ ܡܛܬ ܠܥܘܡܩܐ ܕܨܘܡܐ، ܠܐ ܪܥܫܬ ܒܨܘܡܐ. ܨܠܘܬܐ ܡܙܝܚܬܐ ܝܠܗ ܒܨܘܡܐ، ܘܨܘܡܐ ܡܙܝܚܐ ܝܠܗ ܒܨܠܘܬܐ. ܐܢ ܒܪܓܫܐ ܝܘܬ ܒܟܦܢܐ ܓܘ ܨܘܡܐ، ܝܢ ܒܥܕܢܐ ܕܨܝܡܐ ܝܘܬ، ܠܐ ܐܟܠܬ. ܣܦܘܪ ܩܕ ܫܩܠܬ ܒܘܪܟܬܐ ܡܢ ܟܦܢܐ. ܡܪܢ ܓܘ ܨܘܡܗ ܟܦܢ ܠܗ، ܘܣܛܢܐ ܛܠܒ ܠܗ ܡܢܗ ܕܫܚܠܦ ܟܐܦ̈ܐ ܠܠܚܡܐ ܩܕ ܐܟܠ. ܐܝܢܐ ܡܪܢ ܠܐ ܡܘܟܡܠ ܠܗ ܠܒܥܘܬܗ، ܐܦܢ ܕܟܦܝܢܐ ܝܗܘܐ ܐܝܟ ܚܕ ܒܪܢܫܐ. ܒܘܬ ܕܐܗܐ ܡܪܢ ܡܠܘܦܢ ܝܠܗ ܕܚܡܠܚ ܓܘ ܟܦܢܐ، ܠܐ ܥܪܩܚ ܡܢ ܟܦܢܐ ܒܡܒܠܟܬܐ ܕܓܢܢ ܒܗܡܙܡܢ̈ܐ ܒܛܝܠ̈ܐ، ܝܢ ܒܕܡܟܬܐ ܩܕ ܥܒܪܐ ܥܕܢܐ ܕܟܦܢܐ. ܣܒܒ ܥܪܩܬܐ ܡܢ ܟܦܢܐ ܒܥܪܩܐ ܝܘܚ ܡܢ ܒܘܪܟܬܐ ܘܡܢ ܝܘܬܪܢܐ ܪܘܚܢܝܐ، ܒܥܪܩܐ ܝܘܚ ܡܢ ܫܡܛܬܐ ܕܦܓܪܐ. ܒܐܡܪܐ ܝܠܗ ܚܕ ܡܢ ܕܝܪ̈ܝܐ، ܥܡܪ̈ܢܐ ܕܕܝܪܐ: ܐܢ ܡܨܠܬ ܨܠܘܬܐ 2 ܕܩܝܩ̈ܐ ܘܐܢܬ ܟܦܝܢܐ، ܒܘܫ ܨܦܝܝ ܝܠܗ ܡܢ ܡܨܠܬ ܒܣܥܬ̈ܐ ܘܐܢܬ ܣܒܝܥܐ. ܡܘܚܒ̈ܝ، ܡܐܟܘܠܬܐ ܟܐ ܡܝܩܪܢܐ ܠܦܓܪܐ ܘܟܐ ܡܕܡܟܐ ܠܗ. ܐܝܢܐ ܐܢܫܐ ܨܝܡܢܐ ܦܓܪܗ ܗܡܫܐ ܗܘܐ ܩܠܘܠܐ. ܟܬܒܐ ܩܕܝܫܐ ܡܠܘܦܢ ܝܠܗ، ܬܠܡܝ̈ܕܐ ܡܢ ܒܬܪ ܕܐܟܠ ܠܗܘܢ ܚܕ ܪܡܫܐ ܐܚܪܝܐ، ܡܝܘܩܪܢ ܠܗܘܢ ܥܝܢܬܝܗܝ ܒܫܢܬܐ ܓܘ ܓܢܬܐ ܕܓܕܣܝܡܢ، ܘܠܐ ܡܨܝ ܠܗܘܢ ܕܥܒܕܝ ܫܗܪܬܐ ܥܡ ܡܪܢ ܐܘܦ ܩܐ ܚܕܐ ܣܥܬ. ܩܪܝܬܘܢ ܠܗ ܓܘ ܡܬܝ 26 ܓܪܓܐ ܕ40. ܘܐܚܢܢ ܐܝܟ ܡܫܝܚܝ̈ܐ ܨܦܝܝ ܩܬܢ ܕܚܬܢܐ ܐܬܐ ܒܠܝܠܐ ܘܡܫܟܚ ܠܢ ܕܡܝܟ̈ܐ. ܘܟܬܒܐ ܩܕܝܫܐ ܒܐܡܪܐ ܝܠܗ: ܛܘܒܐ ܠܐܢܝ ܪ̈ܓܘܬܐ، ܐܢܝ ܕܐܬܐ ܐܓܝܗܝ ܘܡܫܟܚ ܠܗܘܢ ܪ̈ܥܝܫܐ. ܠܘܩܐ 12 ܓܪܓܐ 37. ܡܢ ܕܐܢܝ ܗܡܙܡܢ̈ܐ ܠܐ ܦܪܡܝܚ ܘܚܫܒܚ ܕܨܘܡܐ ܥܓܙܬܐ ܝܠܗ ܩܐ ܦܓܪܐ. ܠܐ ܡܘܚܒ̈ܝ، ܐܠܐ ܡܐܟܘܠܬܐ ܝܠܗ ܩܐ ܪܘܚܐ. ܨܘܡܐ ܝܠܗ ܡܕܟܝܬܐ ܕܦܓܪܐ ܩܕ ܡܛܐ ܠܗܘ ܩܝܣ ܕܒܝܗ ܡܨܐ ܠܦܠܚܐ ܥܡ ܪܘܚܐ. ܓܘ ܨܘܡܐ ܦܓܪܐ ܘܪܘܚܐ ܟܐ ܦܠܚܝ ܡܚܕܕܐ. ܒܐܡܪܐ ܝܠܗ ܡܪܢ: ܠܐ ܦܠܚܝܬܘܢ، ܠܐ ܦܠܚܝܬܘܢ ܠܡܐܟܘܠܬܐ ܕܬܠܩܐ، ܐܠܐ ܠܗܝ ܕܦܝܫܐ ܠܚܝ̈ܐ ܕܠܐܒܕ. ܝܘܚܢܢ 6 ܓܪܓܐ ܕ27. ܝܥܢܝ ܦܠܚܚ ܩܐ ܚܛܪ ܡܐܟܘܠܬܐ ܕܪܘܚܐ، ܐܝܢܝ ܕܝܠܗ ܨܘܡܐ. ܡܪܢ ܒܪܫ ܛܘܪܐ ܨܝܡܐ ܝܗܘܐ، ܘܗܪ ܒܗܝ ܥܕܢܐ ܟܐ ܐܟܠ ܗܘܐ. ܨܝܡܐ ܝܗܘܐ ܦܓܪܢܐܝܬ، ܘܟܐ ܡܬܪܣܐ ܗܘܐ ܪܘܚܢܐܝܬ. ܘܒܚܝܠܐ ܕܐܗܐ ܡܐܟܘܠܬܐ ܪܘܚܢܝܬܐ، ܡܨܐ ܠܗ ܪܘܚܗ ܠܛܥܢܐ ܠܦܓܪܗ ܩܐ ܡܬܚܐ ܕ40 ܝܘܡܢ̈ܐ. ܗܕܟܐ ܡܠܘܦܢ ܝܠܗ ܕܬܚܡܢܚ ܒܪܘܚܐ ܘܠܐ ܒܦܓܪܐ. ܡܘܚܒ̈ܝ، ܨܘܡܐ ܠܐ ܝܠܗ ܐܣܘܪܐ ܒܝܠ ܡܐܟܘܠܬܐ ܘܒܝܠ ܦܓܪܐ، ܐܠܐ ܐܣܘܪܐ ܝܠܗ ܥܡ ܐܠܗܐ. ܣܒܒ ܗܘ ܨܘܡܐ ܕܠܐ ܗܘܐ ܓܘܗ ܐܠܗܐ، ܒܛܝܠܐ ܝܠܗ. ܝܗܒܢ ܠܘܟܘܢ ܚܕ ܛܘܦܣܐ ܡܢ ܚܝܘܬܢ ܥܝܕܝܬܐ ܐܝܟ ܡܫܝܚܝ̈ܐ. ܚܕܟܐ ܦܝܫܐ ܦܪܝܫܐܝܬ، ܐܝܟ ܕܚܙܚ ܠܗ ܓܘ ܒܢܘܢ̈ܐ ܡܗܘܡܢ̈ܐ ܕܥܕܬܢ، ܗܡܘܢܐ ܝܘܢ ܓܘ ܟܠܗ ܡܫܝܚܝ̈ܐ ܝܠܗ. ܗܡܫܐ ܐܝܡܢ ܕܨܘܡܐ ܩܪܒܘܢܐ ܝܠܗ، ܟܐ ܚܙܚ ܐܢܫ̈ܐ ܕܒܝܬܐ ܗܘܝ ܒܐܟܠܐ ܚܡ، ܡܘܕܝ ܒܬ ܒܫܠܝ، ܡܘܕܝ ܒܬ ܩܪܩܙܝ ܩܐ ܨܘܡܐ. ܝܢ ܚܕܟܡܐ ܒܬ ܐܡܪܝ، ܠܝܬ ܗܝܟ ܡܢܕܝ ܕܐܟܠܚ، ܠܝܬ ܡܢܕܝ ܙܒܢܐ. ܗܕܟܐ ܐܢܫ̈ܐ ܟܐ ܚܫܒܝ ܨܘܡܐ ܝܠܗ ܐܚܟܝ ܪܚܩܢܚ ܡܢ ܚܕ ܬܗܪ ܕܡܐܟܘܠܬܐ. ܟܐ ܚܫܒܝ ܐܝܬ ܐܣܘܪܐ ܒܝܠ ܨܘܡܐ ܘܒܪܢܫܐ. ܡܘܚܒ̈ܝ، ܨܘܡܐ ܠܐ ܝܠܗ ܕܡܗܕܪܚ ܡܐܟܘܠܝܬ̈ܐ، ܐܠܐ ܡܗܕܪܚ ܓܢܬܢ ܩܐ ܐܠܗܐ. ܨܝܡܚ ܡܢ ܡܢܕܝ ܕܝܠܗ ܕܪܩܘܒܠ ܪܙܝܐ ܕܐܠܗܐ. ܒܣܡܬܐ ܝܠܗ ܕܨܝܡܚ ܡܢ ܡܐܟܘܠܬܐ ܙܐ، ܐܝܢܐ ܐܢ ܡܪܝܐ ܡܢܬܐ، ܗܪ ܓܘ ܕܐܗܐ ܡܠܘܐܐ ܒܬ ܗܡܙܡܚ ܩܡܘܕܝ ܟܐ ܨܝܡܚ ܡܢ ܡܐܟܘܠܝܬ̈ܐ ܙܒܢ̈ܐ. ܐܚܢܢ ܟܐ ܨܝܡܚ ܒܘܬ ܚܛܪ ܕܐܠܗܐ، ܘܟܐ ܐܟܠܚ ܒܘܬ ܚܛܪܗ. ܟܐ ܐܟܠܚ ܩܕ ܦܓܪܢ ܫܩܠ ܚܝܠܐ، ܕܒܝܗ ܡܨܚ ܥܒܕܚ ܚܠܡܬ ܩܐ ܐܠܗܐ. ܘܟܐ ܨܝܡܚ ܒܘܬ ܚܛܪ ܕܐܠܗܐ، ܩܕ ܙܒܛܢܚ ܠܦܓܪܐ، ܘܠܐ ܩܕ ܦܓܪܐ ܙܒܛܢ ܠܢ. ܡܘܕܝ ܝܠܗ ܡܪܓܢܝܬܐ ܕܓܘ ܨܘܡܐ؟ ܡܪܓܢܝܬܐ ܕܓܘ ܨܘܡܐ ܝܠܗ ܕܪܘܚܐ ܦܪܫܐ ܡܢ ܡܛܠܒ ܕܦܓܪܐ، ܩܕ ܚܝܐ ܦܓܪܐ ܒܕܟܝܘܬܐ، ܘܬܪܘܝ ܦܓܪܐ ܘܪܘܚܐ ܩܕ ܚܝܝ ܓܘ ܚܘܒܐ ܕܐܠܗܐ. ܒܐܡܪܐ ܝܠܗ ܚܕܐ ܡܢ ܥܘܢܝܬ̈ܐ ܕܓܘ ܚܘܕܪܐ: ܒܛܠ ܝܠܗ ܨܘܡܐ ܕܡܢ ܠܚܡܐ، ܐܢ ܓܢܐ ܠܐ ܨܝܡܐ ܡܢ ܫܗܘܬܝܬ̈ܐ. ܚܙܝܬܘܢ ܠܗ ܓܘ ܬܪܘܫܒܐ 2 ܕܨܘܡܐ، ܦܬܐ ܕܩܨܗ ܓܘ ܟܬܒܐ ܕܚܘܕܪܐ. ܝܥܢܝ ܐܢ ܒܪܢܫܐ ܨܝܡ ܡܢ ܟܠܗ ܡܐܟܘܠܝܬ̈ܐ، ܘܓܢܗ ܠܐ ܝܠܗ ܨܝܡܬܐ ܡܢ ܫܗܘܬܝܬ̈ܐ، ܒܛܠ ܝܠܗ ܗܘ ܨܘܡܐ. ܡܘܕܝ ܝܠܗ ܚܟܡܬܐ ܕܓܘ ܨܘܡܐ؟ ܚܟܡܬܐ ܕܨܘܡܐ ܝܠܗ ܠܐ ܨܝܡܚ ܡܢ ܡܐܟܘܠܝܬ̈ܐ ܕܒܣܪܐ، ܘܗܪ ܒܗܝ ܥܕܢܐ ܗܘܚ ܒܚܝܐ ܓܘ ܚܛܝܬܐ. ܚܕ ܡܢ ܐܒܗ̈ܬܐ ܒܐܡܪܐ ܝܠܗ: ܡܘܕܝ ܝܘܬܪܢܐ ܝܠܗ ܐܢ ܐܢܬ ܒܨܝܡܐ ܝܘܬ ܡܢ ܡܐܟܘܠܬܐ، ܘܗܪ ܒܗܝ ܥܕܢܐ ܒܐܟܠܐ ܝܘܬ ܠܒܣܪܐ ܕܒܪܢܫܐ؟ ܡܢ ܨܘܡܐ ܠܐ ܝܠܦܚ ܐܚܟܝ ܫܚܠܦܬܐ ܕܡܐܟܘܠܝܬ̈ܐ، ܐܠܐ ܝܠܦܚ ܡܫܚܠܦܚ ܓܢܬܢ ܠܚܝ̈ܐ ܒܘܫ ܨܦܝܝ. ܫܚܠܦܚ ܠܥܒܕܢ، ܠܦܘܠܚܢܢ، ܠܗܡܙܡܝܬܢ، ܕܐܢܝ ܕܡܪܚܘܩܢ ܝܢܐ ܡܢ ܟܣ ܐܠܗܐ. ܣܒܒ ܡܘܕܝ ܝܠܗ ܝܘܬܪܢܐ ܕܨܘܡܐ؟ ܡܘܕܝ ܝܠܗ ܦܝܕܐ ܕܨܘܡܐ؟ ܐܢ ܨܝܡܚ ܠܗ 50 ܝܘܡܢ̈ܐ، ܘܐܚܢܢ ܗܪ ܐܝܟ ܕܝܘܚ، ܘܠܐ ܝܘܚ ܡܨܝܐ ܕܩܢܚ ܝܣܘܪܐ ܥܡ ܐܠܗܐ. ܨܘܡܐ، ܡܘܚܒ̈ܝ، ܦܪܣܬ ܝܠܗ ܓܘ ܚܝܘܬܢ، ܩܕ ܒܡܨܥܝܘܬܐ ܩܢܚ ܠܩܕܝܫܘܬܐ. ܣܒܒ ܟܬܒܐ ܒܐܡܪܐ ܝܠܗ ܕܠܐ ܩܕܝܫܘܬܐ ܒܪܢܫܐ ܠܐ ܡܨܐ ܕܚܙܐ ܠܐܠܗܐ. ܡܪܢ ܒܐܡܪܐ ܝܠܗ ܒܘܬ ܣܛܢܐ: ܐܗܐ ܬܗܪ ܠܐ ܦܠܛ ܐܠܐ ܒܨܘܡܐ ܘܨܠܘܬܐ. ܩܪܝܬܘܢ ܠܗ ܓܘ ܡܬܝ ܩܦܠܐܘܢ 17، ܓܪܓܐ ܕ21. ܝܐ ܪܒ، ܝܐ ܪܒ، ܡܘܕܝ ܨܘܡܐ ܝܠܗ ܐܗܐ ܕܡܢܗ ܣܛܢ̈ܐ ܟܐ ܪܓܕܝ ܘܦܠܛܝ؟ ܒܚܫܒܐ ܝܬܘܢ ܝܠܗ ܨܘܡܐ ܕܩܛܥܬܐ ܡܢ ܡܐܟܘܠܬܐ؟ ܕܠܐ ܫܟ ܠܐ. ܠܐ. ܐܠܐ ܨܘܡܐ ܝܠܗ ܕܝܣܘܪܐ ܚܝܠܢܐ ܘܥܡܘܩܐ ܥܡ ܐܠܗܐ. ܘܐܝܡܢ ܕܟܐ ܚܙܐ ܣܛܢܐ ܠܐܗܐ ܝܣܘܪܐ، ܟܐ ܥܪܩ. ܩܡܘ؟ ܣܒܒ ܟܐ ܚܙܐ ܠܗ ܠܒܐ ܘܪܥܝܢܐ ܘܟܠܗ ܦܓܪܐ ܕܒܪܢܫܐ ܐܣܝܪܐ ܝܠܗ ܒܐܠܗܐ. ܡܪܢ ܨܡ ܠܗ ܒܘܬ ܚܛܪܢ، ܐܘܦ ܐܚܢܢ ܨܝܡܚ ܒܘܬ ܚܛܪ ܕܓܢܬܢ. ܡܪܢ ܠܐ ܝܗܘܐ ܣܢܝܩܐ ܠܨܘܡܐ، ܩܕ ܡܠܦ ܠܢ ܩܕ ܨܝܡܚ ܒܘܬ ܓܢܬܢ. ܗܘ ܠܐ ܪܕܝ ܠܗ ܒܠܚܡܐ ܕܐܪܥܐ. ܐܘܦ ܐܚܢܢ ܨܝܡܚ ܡܢ ܡܐܟܘܠܬܐ ܡܬܠܩܢܬܐ. ܗܘ ܓܘ ܨܘܡܐ ܡܬܪܣܘܝܐ ܗܘܐ ܓܢܗ ܒܚܘܒܐ ܕܐܠܗܐ. ܐܘܦ ܐܚܢܢ ܓܘ ܨܘܡܐ ܗܘܐ ܠܢ ܝܣܘܪܐ ܒܐܠܗܐ. ܗܘ ܓܠܒ ܠܗ ܠܣܛܢܐ ܓܘ ܨܘܡܐ. ܐܘܦ ܐܚܢܢ ܓܠܒܚ ܠܫܗܘܬܝܬܢ، ܐܝܢܝ ܒܐܬܝܐ ܝܢܐ ܡܢ ܟܣ ܣܛܢܐ. ܐܢ ܡܪܢ ܨܡ ܠܗ ܠܐܗܐ ܨܘܡܐ ܡܢ ܓܒܢ، ܘܗܘ ܠܐ ܝܗܘܐ ܣܢܝܩܐ ܠܨܘܡܐ، ܟܡܐ ܐܚܢܢ ܓܪܓ ܨܝܡܚ ܒܘܬ ܓܢܬܢ، ܟܕ ܐܚܢܢ ܫܪܝܪܐܝܬ ܣܢܝܩܐ ܝܘܚ ܠܐܗܐ ܨܘܡܐ. ܡܠܟܐ ܕܘܝܕ، ܓܫܩܘܢ، ܡܠܟܐ ܕܘܝܕ ܡܠܟܐ ܝܗܘܐ ܘܢܒܝܐ ܝܗܘܐ ܘܡܕܒܪܢܐ. ܬܠܬܐ ܡܫܬܐܠܢܘܝܬ̈ܐ ܐܝܬ ܗܘܐ ܠܗ. ܐܝܢܐ ܓܘ ܡܙܡܘܪܐ 35، ܓܪܓܐ ܕ13، ܒܐܡܪܐ ܝܠܗ: ܡܘܠܝܨ ܠܝ ܒܨܘܡܐ ܓܢܝ. ܝܕܥܝܬܘܢ ܝܥܢܝ ܡܘ، ܡܘܚܒ̈ܝ؟ ܝܥܢܝ ܒܪܢܫܐ ܠܐ ܐܡܪ ܐܢܐ ܦܠܚܐ ܝܘܢ، ܝܢ ܠܝܬ ܠܝ ܥܕܢܐ ܩܐ ܨܘܡܐ. ܐܢ ܡܠܟܐ ܕܘܝܕ ܝܗܘܐ ܡܠܟܐ ܘܢܒܝܐ ܘܡܕܒܪܢܐ ܘܫܪܝܢܐ ܕܟܠܗ ܐܝܩܘܝܬ̈ܐ ܕܐܝܬ ܗܘܐ ܠܗܘܢ ܒܪܢܫܐ، ܘܟܐ ܝܬܒܝ ܗܘܘ ܡܢ ܒܢܝ̈ܢܫܐ، ܫܡܥܝ ܗܘܘ ܠܩܘܠܝܬ̈ܐ، ܫܪܝ ܗܘܘ ܠܟܬܪ̈ܐ، ܐܝܬ ܗܘܐ ܠܗ ܥܕܢܐ ܩܐ ܨܘܡܐ. ܒܣ ܐܚܢܢ ܡܘ ܐܡܪܚ؟ ܠܝܬ ܠܢ ܥܕܢܐ ܩܐ ܨܘܡܐ؟ ܡܢܕܪܫ ܒܐܡܪܐ ܝܠܗ ܡܠܟܐ ܕܘܝܕ ܓܘ ܡܙܡܘܪܐ ܕ69 ܓܪܓܐ ܕ10: ܒܟܐ ܠܝ ܒܨܘܡܐ ܓܢܝ. ܝܥܢܝ ܓܘ ܨܘܡܐ ܟܐ ܒܟܐ ܗܘܐ، ܩܡܘ؟ ܟܐ ܬܚܪ ܗܘܐ ܠܓܢܗ̈ܬܐ ܘܚܛܝܬ̈ܐ ܕܐܝܬ ܗܘܐ ܠܗ. ܒܣ ܐܘܦ ܐܚܢܢ ܓܘ ܨܘܡܐ ܒܟܚ ܒܘܬ ܚܛܪ ܕܚܛܝܬ̈ܐ ܘܓܢܗ̈ܬܐ ܕܐܝܬܠܢ. ܟܬܒܐ ܩܕܝܫܐ ܡܘܚܒ̈ܝ، ܒܬܪܘܝ ܕܝܬܝܩܘ، ܡܢ ܒܪܝܬܐ ܘܗܠ ܓܠܝܢܐ، ܒܬܪܘܝ ܕܝܬܝܩܘ ܡܠܝܐ ܝܠܗ ܡܢ ܛܘܦܣ̈ܐ ܒܘܬ ܨܘܡܐ. ܟܠ ܒܘܪܟܬܐ ܕܟܐ ܡܩܪܘܒ ܠܗ ܡܪܢ ܩܬܢ، ܟܐ ܩܒܠܚ ܠܗ ܒܨܘܡܐ. ܩܕ ܗܘܚ ܓܘ ܚܕܐ ܐܗܘܠ ܕܚܫܚܬܐ ܝܠܗ ܠܐܗܐ ܒܘܪܟܬܐ. ܕܐܟܝ ܕܚܕ ܒܪܢܫܐ ܐܝܡܢ ܚܕ ܡܢ ܕܣܬܘܗ ܟܐ ܐܡܪ ܠܗ: ܐܕܝܘܡ ܒܐܬܝܐ ܝܘܢ ܫܪܝܐ ܟܣܠܘܟ. ܗܘ ܒܪܢܫܐ ܟܐ ܓܪܒ ܗܝ ܕܘܟܐ ܕܫܪܝܬܐ ܡܩܪܩܙ ܠܗ، ܡܬܡܙ ܠܗ، ܩܕ ܗܘܝܐ ܫܦܝܪܬܐ ܕܫܪܐ ܗܘ ܐܪܚܐ ܓܘܗ. ܒܘܬ ܕܐܗܐ ܐܘܦ ܐܚܢܢ، ܟܠ ܒܘܪܟܬܐ ܕܡܪܢ ܟܐ ܝܗܒܠ ܠܗ ܩܐܠܢ، ܓܪܓ ܗܝ ܕܘܟܐ ܡܣܩܠܚ ܠܗ ܘܬܡܙܚ ܠܗ ܩܕ ܗܝ ܒܘܪܟܬܐ ܗܘܝܐ ܚܫܚܬܐ ܠܫܪܝܐ ܓܘܗ. ܒܘܬ ܕܐܗܐ، ܐܘܦ ܦܓܪܐ ܘܕܡܐ ܕܡܪܢ ܟܐ ܢܣܒܚ ܠܗܘܢ ܒܨܘܡܐ. ܝܥܢܝ ܟܐ ܨܝܡܚ ܡܢ ܟܠ ܡܐܟܘܠܬܐ ܩܐ ܐܝܩܪܐ ܕܦܓܪܐ ܘܕܡܐ ܕܡܪܢ ܕܫܪܐ ܓܘܝܗܝ. ܡܦܫܡܢܬܐ ܝܠܗ ܐܕܝܘܡ ܝܘܡܐ ܐܢܫ̈ܐ ܠܐ ܝܢܐ ܐܚܟܝ ܒܥܪܩܐ ܡܢ ܨܘܡܐ، ܚܕܟܐ ܦܝܫܐ ܐܘܦ ܡܢ ܦܓܪܐ ܘܕܡܐ ܕܡܪܢ ܒܥܪܩܐ ܝܢܐ. ܐܦܢ ܓܘ ܥܘܡܪܐ ܝܢܐ ܗܕܝܪ̈ܐ ܩܕ ܢܣܒܝ ܦܓܪܐ ܘܕܡܐ ܕܡܪܢ، ܐܝܢܐ ܪܒܐ ܡܢܝܗܝ ܒܐܟܠܐ ܝܢܐ، ܒܫܬܝܐ ܝܢܐ، ܒܐܬܝܐ ܝܢܐ ܩܕ ܢܣܒܝ ܦܓܪܐ ܘܕܡܐ ܕܡܪܢ. ܠܐ ܝܢܐ ܡܨܝܐ ܕܡܣܩܠܝ ܠܗ ܓܢܝܗܝ ܒܨܘܡܐ ܩܐ ܣܥܬ̈ܐ، ܩܕ ܗܘ ܦܓܪܐ ܘܕܡܐ ܫܪܐ ܒܕܗܝ ܕܘܟܐ ܕܚܫܚܬܐ ܝܠܗ ܓܘ ܦܓܪܗ. ܓܘ ܚܩܝܬܐ ܕܐܒܗ̈ܬܐ ܕܝܪ̈ܝܐ ܦܝܫܬܐ ܝܠܗ ܟܬܝܒܬܐ، ܐܝܡܢ ܕܫܘܪܐ ܠܗ ܨܘܡܐ ܪܒܐ، ܡܫܘܕܪ ܠܗܘܢ ܚܕ ܥܕܢܐ ܠܡܩܘܘܚܐ ܓܘ ܒܪܝܐ، ܩܐ ܡܕܘܥܐ ܩܐ ܝܚܝܕܝ̈ܐ ܘܐܢܫ̈ܐ ܕܨܘܡܐ ܫܪܘܝܐ ܝܠܗ، ܣܒܒ ܗܝܓܗ ܠܝܬ ܗܘܐ ܣܘܪܓܕܐ، ܠܝܬ ܗܘܐ ܡܘܕܥܢܘܝܬ̈ܐ ܦܪ̈ܝܫܐ ܕܐܢܫܐ ܝܕܥ ܗܘܐ ܨܘܡܐ ܩܪܒܘܢܐ ܝܠܗ. ܚܕ ܡܢ ܚܘܪܕܩܢ̈ܐ ܕܕܝܪܐ ܫܡܥ ܠܗ ܡܩܘܚܬܐ ܒܘܬ ܨܘܡܐ. ܦܠܝܛ ܠܗ ܡܢ ܕܝܪܐ، ܐܡܝܪܗ ܩܐ ܕܗܘ ܦܪܨܘܦܐ ܕܡܩܘܘܚܐ ܝܗܘܐ: ܒܪܘܢܝ، ܡܘܕܝ ܝܠܗ ܐܗܐ ܨܘܡܐ ܕܐܢܬ ܒܘܬ ܕܝܗ ܡܩܘܘܚܐ ܝܘܬ؟ ܣܒܒ ܐܢܐ ܠܐ ܝܘܢ ܒܪܓܫܐ ܒܝܗ، ܣܒܒ ܟܠܗ ܚܝܘܬܝ ܡܘܪܐ ܠܝ ܒܨܘܡܐ. ܡܘܚܒ̈ܝ، ܚܕܟܡܐ ܓܘ ܨܘܡܐ، ܕܐܟܝ ܕܐܡܝܪܢ ܡܢ ܫܘܪܝܐ، ܠܐ ܫܩܠܝ ܒܘܪܟܬܐ ܡܢ ܟܦܢܐ، ܒܓܠܕܘܬܐ ܟܐ ܐܙܠܝ ܐܟܠܝ ܡܐܟܘܠܬܐ ܩܕ ܫܡܛܝ ܠܚܝܠܐ ܕܟܦܢܐ. ܐܝܢܐ ܓܫܩܘܢ ܡܘܕܝ ܐܡܝܪܗ ܡܪܢ، ܒܐܡܪܐ ܝܠܗ: ܛܘܒܐ ܐܠܘܟܘܢ ܐܢܝ ܕܟܦܢܝ ܐܕܝܐ، ܣܒܒ ܒܬ ܣܒܥܝܬܘܢ. ܩܪܝܬܘܢ ܠܗ ܓܘ ܠܘܩܐ ܩܦܠܐܘܢ 6 ܓܪܓܐ ܕ21. ܐܢ ܟܦܢܐ ܕܠܥܙܪ ܡܣܟܢܐ ܩܡ ܡܬܒ ܠܗ ܓܘ ܚܦܩܐ ܕܐܒܪܗܡ، ܐܦܢ ܟܦܢܐ ܕܝܗ ܠܐ ܝܗܘܐ ܒܪܙܝܐ ܕܓܢܗ، ܟܡܐ ܒܘܫ ܙܘܕܐ ܒܬ ܩܒܠ ܛܒܬ̈ܐ ܓܘ ܫܡܝܐ ܗܘ ܕܟܦܢ ܒܪܙܝܐ ܕܓܢܗ. ܡܘܚܒ̈ܝ، ܡܘܕܝ ܝܠܗ ܪܙܐ، ܡܘܕܝ ܝܠܗ سر ܕܚܒܝܫܐ ܝܠܗ ܓܘ ܡܢܝܢܐ ܕ40؟ ܓܘ ܡܐܡܪܐ ܕܡܠܦܢܐ ܡܫܡܗܐ ܕܥܕܬܐ ܡܪܝ ܢܪܣܝ ܟܢܪܐ ܕܪܘܚܐ، ܥܠ ܚܕܒܫܒܐ ܩܕܡܝܐ ܕܨܘܡܐ، ܦܐܬܐ ܕܩܘܦ ܥܐ ܚܝܬ، ܗܕܟܐ ܝܠܗ ܒܐܡܪܐ: ܨܝܡ ܠܗ ܡܪܢ 40 ܝܘܡܢ̈ܐ ܩܕ ܠܐ ܦܐܫ ܡܚܘܫܒܢܐ ܕܠܐ ܝܠܗ ܒܪܢܫܐ. ܝܥܢܝ ܩܕ ܠܐ ܦܐܫ ܚܫܝܒܐ ܝܠܗ ܡܠܐܟܐ. ܒܘܬ ܕܐܗܐ ܒܐܡܪܐ ܝܠܗ ܟܦܢܗ، ܣܒܒ ܨܝܡ ܠܗ ܒܐܢܫܘܬܗ. ܩܡܘܕܝ؟ ܓܘܘܒ ܒܝܗܒܐ ܝܠܗ ܩܬܢ ܡܠܦܢܐ ܡܫܡܗܐ ܕܥܕܬܐ ܓܝܘܪܓܝܣ ܘܪܕܐ، ܒܐܡܪܐ ܝܠܗ ܓܘ ܡܐܡܪܐ ܥܠ ܚܕܒܫܒܐ ܬܪܝ ܕܨܘܡܐ، ܦܐܬܐ ܕ120، ܒܩܪܢܗ ܩܬܘܟܘܢ ܒܠܫܢܐ ܥܬܝܩܐ ܘܡܢܗܪܢܗ ܒܠܫܢܐ ܚܕܬܐ. ܘܚܘܪ ܐܪܥܐ ܡܬܒܥܝܐ، ܕܠܡܢ 40 ܒܫܘܡܠܝܐ، ܕܠܐ ܝܬܝܪܘ ܘܘ ܣܘܪܝܐ، ܨܡ ܦܪܘܩܐ ܒܪ ܡܪܝܐ. ܥܠ ܕܩܢܘܡܐ ܕܐܢܫܘܬܐ، ܠܡܢܝܢ 40 ܝܘܡܬ̈ܐ، ܡܫܬܡܠܐ ܒܚܒܝܠܘܬܐ، ܒܓܘ ܡܪܒܥܐ ܙܒܢ ܒܛܝܢܘܬܐ. ܘܚܕ ܨܒܐ ܗܟܠ ܦܪܘܩܢ، ܕܢܚܬܬ ܠܐܕܡ ܬܘܩܢ، ܨܡ 40 ܠܪܫ ܒܘܕܩܢ، ܕܚܛܐܝܬ ܓܒܝܠܬܗ ܬܦܩܢ. ܝܥܢܝ، ܒܠܟܐ ܦܝܫܐ ܐܡܝܪܬܐ ܘܛܠܝܒܬܐ، ܩܡܘܕܝ 40 ܒܡܢܝܢܐ؟ ܠܐ ܒܨܘܪܐ ܘܠܐ ܙܘܕܐ. ܨܝܡ ܠܗ ܡܪܢ. ܒܐܡܪܐ ܝܠܗ ܥܠ ܩܢܘܡܐ ܕܐܢܫܘܬܐ، ܩܐ ܡܬܚܐ ܕ40 ܝܘܡܢ̈ܐ، ܟܐ ܗܘܐ ܒܐܣܝܪܐ ܓܘ ܡܪܒܥܐ ܕܝܡܐ. ܝܥܢܝ ܨܘܪܬܐ ܕܒܪܢܫܐ ܓܘ ܡܪܒܥܐ ܕܝܡܐ، ܟܐ ܫܩܠܐ 40 ܝܘܡܢ̈ܐ ܩܕ ܟܡܠܐ. ܘܟܕ ܡܪܢ ܒܥܐ ܠܗ ܕܡܚܕܬ ܠܕܐܗܐ ܓܒܝܠܬܐ، ܝܘܡܐ ܒܝܘܡܐ، ܨܝܡ ܠܗ 40 ܝܘܡܢ̈ܐ، ܩܕ ܟܠ ܚܕ ܝܘܡܐ ܡܢ ܨܘܡܐ ܡܚܕܬ ܠܗ ܓܒܝܠܬܐ ܕܗܘ ܝܘܡܐ. ܕܠܐ ܫܟ، ܐܝܡܢ ܕܐܕܡ ܚܛܐ ܠܗ، ܐܠܗܐ ܛܪܕ ܠܗ ܐܠܗ ܡܢ ܦܪܕܝܣܐ، ܦܠܝܛ ܠܗ ܘܥܡܗ ܗܝ ܚܛܝܬܐ. ܘܟܕ ܚܟܡ ܠܗ ܠܚܘܐ ܘܒܛܢܗ ܒܩܐܝܢ، ܓܘ ܕܐܢ 40 ܝܘܡܢ̈ܐ ܕܒܛܢܬܐ ܕܚܘܐ، ܗܝ ܚܛܝܬܐ ܒܒܪܝܐ ܝܗܘܐ ܝܘܡܐܝܬ ܡܢܗ ܡܢ ܕܩܐܝܢ ܓܘ ܡܪܒܥܐ ܕܝܡܗ. ܗܝ ܚܛܝܬܐ ܝܘܡܐܝܬ ܦܝܫܐ ܝܗܘܐ ܒܪܝܬܐ ܥܡܗ. ܘܗܕܟܐ ܗܠ ܐܕܝܘܡ ܝܘܡܐ، ܐܗܐ ܚܛܝܬܐ ܟܝܢܝܬܐ ܕܡܢ ܐܒܗ̈ܢ ܩܕܡܝ̈ܐ، ܟܠܢ ܟܐ ܦܝܫܚ ܒܪܝܐ ܒܝܗ ܓܘ ܡܪܒܥܐ ܕܝܡܢ، ܝܘܡܐܝܬ ܟܐ ܓܘܠܐ ܥܡܢ ܓܘ ܡܬܚܐ ܕܐܢܝ 40 ܝܘܡܢ̈ܐ. ܕܐܟܝ ܕܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܒܝܕ ܚܕ ܒܪܢܫܐ ܥܒܪܗ ܚܛܝܬܐ ܠܥܠܡܐ، ܩܪܝܬܘܢ ܠܗ ܓܘ ܪ̈ܗܘܡܝܐ ܩܦܠܐܘܢ 5 ܓܪܓܐ 12، ܐܗܐ ܚܛܝܬܐ ܒܥܐ ܠܗ ܡܪܝܐ ܕܓܪܕ ܠܗ ܡܢ ܓܘ ܒܪܢܫܐ ܒܥܕܢܐ ܕܛܘܦܢܐ، ܕܕܪܐ ܠܗ 40 ܝܘܡܢ̈ܐ ܥܠ ܦܬܐ ܕܐܪܥܐ. ܐܝܢܐ ܡܢ ܒܬܪ ܛܘܦܢܐ ܒܪܢܫܐ ܡܢܕܪܫ ܚܛܐ ܠܗ. ܐܬܐ ܠܗܘܢ ܢܒܝ̈ܐ، ܨܝܡ ܠܗܘܢ 40 40، ܐܝܢܐ ܠܐ ܡܨܐ ܠܗܘܢ ܗܝ ܚܛܝܬܐ ܓܪܕܝ ܠܗ ܡܢ ܒܪܢܫܐ. ܗܠ ܐܬܐ ܠܗ ܡܪܐ ܕܒܪܝܬܐ، ܐܝܟ ܚܕ ܒܪܢܫܐ ܨܡ ܠܗ 40 ܝܘܡܢ̈ܐ، ܩܕ ܟܠ ܝܘܡܐ ܡܢ ܨܘܡܗ ܓܪܕ ܗܘܐ ܠܗ ܗܝ ܚܛܝܬܐ ܝܘܡܐ ܒܝܘܡܐ ܡܢ ܓܘ ܒܪܢܫܐ. ܡܘܫܐ ܘܐܠܝܐ ܘܕܘܝܕ ܘܕܢܝܐܝܠ، ܢܚܡܝܐ، ܥܙܪܐ، ܟܠܝܗܝ ܨܡ ܠܗܘܢ 40 ܝܘܡܢ̈ܐ ܩܕ ܩܒܠܝ ܗܘܘ ܠܡܛܠܒܝܗܝ. ܐܝܢܐ ܡܪܢ ܨܡ ܠܗ 40 ܝܘܡܢ̈ܐ ܒܘܬ ܚܛܪܢ، ܣܒܒ ܐܚܟܝ ܗܘ ܡܨܝ ܗܘܐ ܠܡܕܟܘܝܢ ܡܢ ܚܛܝܬܐ ܐܨܠܝܬܐ ܕܐܒܗ̈ܢ ܩܕܡܝ̈ܐ. ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܘܪܘܚܐ ܠܘܒܠ ܠܗ ܐܠܗ ܠܒܪܝܐ ܩܕ ܦܐܫ ܡܓܘܪܒܐ. ܓܘ ܒܪܝܐ ܘܪܚܩܐ ܡܢ ܥܠܡܐ ܘܒܘܠܓܢܐ ܕܚܝܘܬܐ، ܒܪܢܫܐ ܒܘܫ ܟܐ ܗܘܐ ܩܘܪܒܐ ܠܐܠܗܐ. ܡܪܢ ܡܠܘܦܢ ܝܠܗ، ܐܘܦ ܐܚܢܢ ܓܘ ܨܘܡܐ ܗܘܚ ܪܚܩܐ ܡܢ ܒܘܣܡܐ ܘܫܗܘܬܝܬ̈ܐ ܕܥܠܡܐ، ܩܕ ܡܨܚ ܕܢܛܪܚ ܠܨܘܡܢ ܒܕܟܝܘܬܐ. ܒܘܬ ܚܛܪܢ 40 ܝܘܡܢ̈ܐ ܓܘ ܨܘܡܐ ܒܦܠܫܐ ܝܗܘܐ ܥܡ ܣܛܢܐ. ܒܐܗܐ ܡܠܘܦܢ ܝܗܘܐ ܕܒܨܘܡܐ ܘܨܠܘܬܐ ܡܨܚ ܕܓܠܒܚ ܠܣܛܢܐ. ܐܢ ܡܪܢ ܒܘܬ ܚܛܪܢ ܨܡ ܠܗ ܘܦܠܫ ܠܗ ܥܡ ܣܛܢܐ، ܟܡܐ ܐܚܢܢ ܓܪܓ ܨܝܡܚ؟ ܡܘܚܒ̈ܝ، ܪܒܐ ܟܐ ܒܩܪܝ، ܟܐ ܐܡܪܝ: ܐܢ ܡܪܢ ܨܡ ܠܗ 40 ܝܘܡܢ̈ܐ، ܩܡܘܕܝ ܐܚܢܢ ܒܨܝܡܐ ܝܘܚ 50 ܝܘܡܢ̈ܐ، 10 ܝܘܡܢ̈ܐ ܙܘܕܐ؟ ܕܠܐ ܫܟ ܨܘܡܐ ܝܠܗ ܩܛܥܬܐ ܡܢ ܡܐܟܘܠܬܐ. ܐܒܗ̈ܬܢ ܟܐ ܨܝܡܝ ܗܘܘ ܡܢ ܚܕ ܪܡܫܐ ܠܚܕ ܪܡܫܐ. ܒܬܪ ܨܠܘܬܐ ܕܪܡܫܐ ܟܐ ܫܪܝ ܗܘܘ ܒܚܕ ܡܢܕܝ ܙܥܘܪܐ ܕܡܐܟܘܠܬܐ ܘܡܟܡܠܝ ܗܘܘ ܠܨܘܡܐ ܡܒܝܬܐ ܗܠ ܝܘܡܐ ܕܬܪܝ. ܐܝܢܐ ܓܘ ܝܘܡܢ̈ܐ ܕܚܕܒܫܒܢ̈ܐ، ܐܝܟ ܦܘܩܕܢܐ ܕܩܢܘܢܐ ܣܘܢܗܕܝܩܝܐ ܨܘܡܐ ܠܝܬ. ܚܕܟܐ ܦܝܫܐ ܝܠܗ ܦܪܡܬܐ ܒܚܕܐ ܐܘܪܚܐ ܠܐ ܫܪܝܪܬܐ. ܚܕܟܡܐ ܟܐ ܚܫܒܝ ܐܝܡܢ ܕܥܕܬܐ ܟܐ ܡܕܥܝܐ ܩܕ ܒܚܕܒܫܒܐ ܨܘܡܐ ܠܝܬ، ܟܐ ܚܫܒܝ ܡܨܝ ܫܪܝ ܡܢ ܟܠ ܡܢܕܝ ܙܒܢܐ. ܠܐ ܡܘܚܒ̈ܝ، ܐܗܐ ܠܐ ܝܠܗ ܫܪܪܐ. ܡܥܢܝܐ ܕܨܘܡܐ ܓܘ ܚܕܒܫܒܐ ܠܝܬ، ܝܥܢܝ ܡܒܝܬܐ ܠܝܬ. ܩܡܘ؟ ܐܢ ܩܪܚ ܠܗ ܓܘ ܩܢܘܢܐ ܣܘܢܗܕܝܩܝܐ، ܡܐܡܪܐ ܕ5، ܪܫܐ ܕ11، ܗܕܟܐ ܝܠܗ ܟܬܝܒܬܐ: ܣܒܒ ܡܢܝܢܝ̈ܐ ܟܐ ܟܦܪܝ ܗܘܘ، ܝܥܢܝ ܣܪܒܝ ܗܘܘ ܠܩܝܡܬܐ، ܟܐ ܦܠܚܝ ܗܘܘ ܕܪܩܘܒܠ ܟܪ̈ܣܛܝܢܐ ܠܫܡܛܐ ܝܘܡܐ ܕܚܕܒܫܒܐ ܒܟܠ ܐܘܪܚܐ ܕܡܨܝ ܗܘܘ، ܡܣܠܝ ܗܘܘ ܠܝܘܡܐ ܕܚܕܒܫܒܐ. ܘܟܐ ܥܒܕܝ ܗܘܘ ܚܫܐ ܘܬܥܙܝ ܒܝܘܡܐ ܕܚܕܒܫܒܐ. ܘܐܡܪܝ ܗܘܘ: ܓܘ ܕܐܗܐ ܝܘܡܐ، ܝܥܢܝ ܒܝܘܡܐ ܕܚܕܒܫܒܐ، ܟܠ ܒܪܢܫܐ ܒܬ ܩܢܐ ܬܠܩܐ ܘܡܫܬܪܝܢܘܬܐ ܡܢ ܒܬܪ 8000 ܚܘܕܪܢܝܐ ܕܫܢ̈ܐ. ܐܝܢܐ ܩܕ ܐܚܢܢ ܟܪ̈ܣܛܝܢܐ ܗܘܚ ܗܘܐ ܦܪܝܫܐ ܡܢ ܣܪܒܢܐ ܕܩܝܡܬܐ، ܠܐ ܕܡܚ ܗܘܐ ܐܠܗ، ܦܩܝܕ ܠܗܘܢ ܐܒܗ̈ܬܐ ܕܠܐ ܗܘܐ ܨܘܡܐ ܒܚܕܒܫܒܐ، ܝܥܢܝ ܡܒܝܬܐ. ܝܥܢܝ ܡܒܝܬܐ. ܐܠܐ ܡܥܒܪܚ ܠܗ ܚܕܒܫܒܐ ܒܚܕܘܬܐ ܘܦܨܚܐ ܦܓܪܢܐܝܬ ܘܪܘܚܢܐܝܬ. ܡܥܒܪܚ ܠܗ ܒܬܫܒܘܚܝܬ̈ܐ ܘܒܩܪܝܬܐ ܕܟܬܒ̈ܐ ܐܠܗܝ̈ܐ ܘܒܒܘܠܓܢܐ ܕܓܘ ܟܬܒ̈ܐ ܩܕܝܫ̈ܐ. ܘܝܗܒܚ ܚܝܠܐ ܩܐ ܦܓܪܢ ܒܡܐܟܘܠܬܐ ܘܫܬܝܬܐ، ܐܝܢܐ ܠܐ ܒܐܟܠܬܐ ܘܫܬܝܬܐ ܕܫܪܝܚܘܬܐ. ܝܥܢܝ ܚܙܚ ܠܗ ܦܪܣܬ ܘܡܣܒܥܚ ܠܗ ܓܢܢ ܒܡܐܟܘܠܬܐ. ܘܒܬܪ ܗܕܐ ܡܟܡܠܚ ܠܨܘܡܢ ܒܡܒܝܬܐ. ܨܘܡܐ ܡܪܢܝܐ ܟܐ ܚܬܡ ܒܥܪܘܒܬܐ ܕ43 ܠܥܙܪ. ܗܝ ܫܒܬܐ ܐܚܪܝܬܐ ܦܝܫܬܐ ܝܠܗ ܩܪܝܬܐ ܫܒܬܐ ܕܚܫܐ. ܬܡܐ ܐܢܝ ܫܒܥܐ ܝܘܡܢ̈ܐ ܗܠ ܚܕܒܫܒܐ ܕܩܝܡܬܐ ܒܨܝܡܘܚ ܙܘܕܐ، ܝܠܗ ܩܐ ܡܟܡܠܬܐ ܒܫܘܦܐ ܕܐܢܝ ܫܒܥܐ ܚܕܒܫܒܢ̈ܐ ܕܒܫܪܝܐ ܝܘܚ ܓܘܝܗܝ. ܘܗܠ ܝܘܡܐ ܕܚܕܒܫܒܐ ܕܒܫܪܝܐ ܝܘܚ ܬܠܬܐ ܝܘܡܢ̈ܐ ܙܘܕܐ، ܒܗܘܝܐ ܝܠܗ ܡܢܝܢܐ ܕ50. ܘܟܕ ܫܪܘܝܐ ܝܠܗ ܨܘܡܐ ܒܚܕܒܫܒܐ، ܓܪܓ ܩܝܡܬܐ ܢܦܠܐ ܒܚܕܒܫܒܐ. ܘܓܪܓ ܡܙܝܚܚ ܡܢ ܩܕܡ ܩܝܡܬܐ ܒܚܕܒܫܒܐ ܕܐܘܫܥܢ̈ܐ ܘܚܫܐ. ܦܪ̈ܓܢܢ ܡܘܚܒ̈ܐ، ܗܠ ܐܟܐ ܣܗܡܐ ܩܕܡܝܐ ܕܡܢ ܨܘܡܐ ܒܐܬܝܐ ܝܠܗ ܠܚܘܬܡܐ، ܘܒܬ ܡܟܡܠܚ ܥܡܘܟܘܢ ܠܣܗܡܐ ܬܪܝܢܐ ܓܘ ܚܠܩܬܐ ܕܒܐܬܝܐ ܝܠܗ ܕܡܢ ܚܘܪܙܐ ܕܒܗܪܐ ܕܐܘܪܚܐ.